Lesson 13 တွၼ်ႈ 13 parts of the body ၵပ်းၵၢႆႇလူၺ်ႈ လွင်ႈတူဝ်ၶဵင်ႈႁဝ်း။ ဢၼ်ၼႆႉတႄႉ တေပဵၼ်ဝႃႈ ႁူဝ် head၊ ႁူ ear၊ ၼႃႈ face၊ ၶေႃး neck၊ ႁူဝ်မႃႇ shoulder၊ ပေႃးဝႃႈသူပ်း mouth၊ ပေႃးဝႃႈၶဵဝ်ႈၼမ်ၼမ် teeth၊ ပေႃးဝႃႈၶဵဝ်ႈၼိုင်ႈဢၼ် toe၊ ၼိဝ်ႉမိုဝ်း finger၊ ၽႃႇမိုဝ်း hand၊ မိုဝ်း arm၊ ၵွင်းလင် back၊ ႁူဝ်ၶဝ်ႇ knee၊ ၼႆႉသမ်ႉ ႁူဝ်မႄႈတိၼ် toe၊ ၼိဝ်ႉတိၼ် ႁူဝ်မႄႈတိၼ်။ ဢူဝ်ႇၶေႇ ၵမ်းၼႆႉ ႁဝ်းၵၼ်မႃးလဵပ်ႈႁဵၼ်းတူၺ်း။ Teacher ၶူးသွၼ် တေၸႂ်ႉႁဝ်းထိသေ ဢၼ်ၼၼ်ႉၼႆၵၼ်ၼေႃႈ။ Touch your hair ၼႆႉ ႁဝ်းတေလႆႈထိၶူၼ်ႁူဝ်ႁဝ်း။ Touch your head ၼႆႉ တေလႆႈထိႁူဝ်။ Touch your face ၼႆႉ တေလႆႈထိၼႃႈ။ Touch your mouth ၼႆႉ တေလႆႈထိသူပ်းႁဝ်း။ Touch your throat ၼႆႉ တေလႆႈထိၶျူဝ်းႁဝ်းၼိုင်ႈမၢၵ်ႇ။ Touch your teeth ၼႆႉ တေလႆႈထိၶျူဝ်းႁဝ်းသွင်မၢၵ်ႇတႄႇၵႂႃႇ။ Touch your nose တေလႆႈထိၶူၼ်ၼင်။ Touch your ear တေလႆႈထိႁူ။ Touch your knee တေလႆႈထိႁူဝ်ၶဝ်ႇ။ Touch your toes တေလႆႈထိႁူဝ်မႄႈတိၼ်။ Touch your finger တေလႆႈထိၼိဝ်ႉမိုဝ်း။ Touch your hand တေလႆႈထိၽႃႇမိုဝ်း။ Touch your arm တေလႆႈထိမိုဝ်း။ Touch your shoulder တေလႆႈထိႁူဝ်မႃႇ။ Touch your back တေလႆႈထိၵွင်းလင်ႁဝ်း။ ယဝ်ႉၵေႃႈ ၶူးသွၼ်တေၶႂ်ႈမႄးၸႂ်ႉထႅင်ႈ Rub your left eye ၵမ်းၼႆႉ ပွတ်း မၢၵ်ႇတႃၽၢႆႇသၢႆႉ မႂ်းလႄႈ။ ယဝ်ႉၵေႃႈ Rub your right eye ပေႃးဝႃႈၸိူင်ႉၼၼ်ၼႆ ႁဝ်းတေလႆႈပွတ်းမၢၵ်ႇတႃၽၢႆႇၶႂႃၼႆၶႃႈၼေႃႈ။ ၼႆႉတႄႉပဵၼ်တွၼ်ႈ 13။